ଭାଇମନ, ନ ଦେଖି ରହିଲୁ ବୋଲିକିରି କହିତେ ରହିଲେ ଆମର ପିଲା ଗୋଟେ। ଆରେ ଭାଇମନ ମିଶା ନ ଦେଖି ରହିଲେ, ଯେତ୍କି ମୋର୍ ସାଙ୍ଗେ ରହିଲେ, ଏ ଭାଇମନ କେ ମିଶା ନ ଦେଖି ରହିଲେ ବୋଲି କହିଲେ ଫ୍ରେଣ୍ଡ। ଏବେ ମୁଇଁ ଆରି ଗୋଟେ ଲୋକ ପଚାରିବି, ଆମର ମାଡ଼କାମଗୁଡ଼ାର ସ୍ମାର୍ଟ ଗୁଣ୍ଡା, ସ୍ମାର୍ଟ ଗୁଣ୍ଡାକୁ ପଚାରିବି ମୁଇଁ। ବହୁତ ବଡ଼ ଆକ୍ଟରଟା ସିଏ ଗୋଟେ, ତାକୁ ପଚାରିବି। ସେ କହୁଥିଲା କି ମୁଇଁ କେବେ କୋଇଲା ଦେଖି ନାହିଁ କି ଟ୍ରେନ୍ ଦେଖି ନାହିଁ, ସେ ବିଷୟରେ ଟିକେ ତାକୁ ମୁଇଁ ପଚାରିବାକୁ ଚାହୁଁଛି, ପଚାରିବି। ଆରେ ଗୁଣ୍ଡା ରୋଲ କରୁଛ କି? ହଇ। ହେଲେ ହାତରେ କ'ଣ ଧରିଛ ସେଟା? ଏଟା କୋଇଲା। କୋଇଲା, ହେଲେ କୋଇଲା କୋଉଠି ପାଇଲ? କୋଇଲା ମିଶା ଜାଣି ନାହିଁ। ପିଲାମାନେ ଆଣିକି ଦେଲା ତ ଦେଖିଲି। କେବେ ଦେଖିନଥିଲ କି? ଦେଖି ନଥିଲି କୋଇଲା। ଟ୍ରେନ୍ ଦେଖିଲ ଏବେ? ଟ୍ରେନ୍ ତ କେତେ କେତେ ଦେଖିଲି ଅଛି ଯେ କୋଇଲା ନ ଦେଖିଲି। ଟ୍ରେନ୍ ଏବେ, ଏ ଟ୍ରେନ୍ ବେଶୀ ଲମ୍ବା ଅଛି ନା ବେଶୀ ଛୋଟ ଅଛି ଏଟା? ଏଟା ସାନଟା ଏଇଟା। ସାନଟା। କୋଉଠି ଯାଉଛି ଏ ଟ୍ରେନ୍? ଏଟା କୋଉଠି ଗଲାଣି ନ ଜାଣି। ମୁଇଁ ତ କେବେ ମୁଇଁ ମିଶା ଟ୍ରେନ୍ ତାନେ ବସି ନାହିଁ। ତମେ କେବେ ଟ୍ରେନ୍ ତାନେ ବସଲା ଅଛସ୍ କି? ମୁଇଁ ମିଶା କେବେ ବସି ନାହିଁ ତା। ବାପରେ। ହେଲେ ଏଟା କୋରାପୁଟ ଡିଷ୍ଟ୍ରିକ୍ଟ କୋନ୍ ଲଗେ ଏଟା? ଏଟା କାକରିଗୁମା। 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 ଓ, ନାଟ ଆନଲା ଅଛସ୍? ନାଟ ଆନଲା। ହେଲେ ଇତି ନାଟ ଆନଲେ, ଇତି ନାଟ ଆନଲା। ଆଜି ନାଟ 2 ଦିନ ହେଇସି, 2 ଦିନ ହେଇସି। 2 ଦିନ ନାଟ ହେଇସି। କେନ୍ତି? 2 ଦିନ ବୋଲେ ସେମିତି ଅଛି ଆରେ, ସବୁ ବର୍ଷେ କାକରିଗୁମା 2 ଦିନ ବାନ୍ଧବାଇ। ହଁ, ବୋଲେ ଏ ନାଟ ସାରଲା ପରେ ଅଲଗା ନାଟ ଆର୍ ଗୋଟେ ଆନବାଇ କି? ନାଇଁ, ନାଇଁ, ଆମର ନାଟ 2 ଦିନ ହେଇସି। ବାପରେ, ହେଲେ ଦେଖଲା ନାଟ ଆର୍ ଗୋଟେ ଦିନ ଦେଖବାଇ। ହଁ। ବାପରେ। ସିରିଏଲ ଆକା ନା? ସିରିଏଲ ଆକା, ସିରିଏଲ ଆକା। ଚାମୁଣ୍ଡା ବେଟା ବେଟି ନାଇଁ, ସେ ଷ୍ଟେଜ୍ ଫେଜ୍ ସବୁ ସିତି ଆକା ରହିସି। ଆରି ଗୋଟେ ଦିନ। ଆର୍ ସକାଲେ, ଆର୍ ଗୋଟେ ରାତିକେ, ଆର୍ ସେ ନାଟ ଆକା। ଓହୋ। ସେଟା ତାଙ୍କର ଗାଁର ହିସାବରେ କେନ୍ତି ସେଟା ଗୋଟେ ନାଟକେ 2 ଦିନ ବାନ୍ଧବାଇ। ହଁ। ସେଟା ତ ଜାଣୁ ନାଇଁ, ଏ ଗାଁର ଲୋକ ଜାନ। ଆମେ ତ ସେମିତି କହିଲେ ଆମେ ସେମିତି କରିବୁ, ଆଇଲୁ ଅଛୁ ଏତେ ଦୂର ନି। ହଁ। ଆମରଟା ତ ମାଲକାନଗିରି ଡିଷ୍ଟ୍ରିକ୍ଟ, ଫୁଲକୋଇଲା ମାଥିଲି, ମାଡ଼କାମଗୁଡ଼ା ଗ୍ରାମର ନାଟ। ଆରି କାଇଲେ, ଆରି କାଇଲେ, କୋଇଲା ତ ଦେବନି। ହଁ। କହିଲେ। ତ୍ରିଶ ଆମର ଭାଇମନ, ଆମର ମାଡ଼କାମଗୁଡ଼ାର ଏଟା ନାଟ ଆନଲା ଅଛତ୍, ଆମର ଏଟା ହେଲା ଆମର ସ୍ମାର୍ଟ ଗୁଣ୍ଡା, ଦେଖି ପାରତିରେ ଇସା ରୋଲ ଭୟଙ୍କର, ସବୁ ଆକ୍ସନ ଭୟଙ୍କର, ଷ୍ଟାଇଲ ଭୟଙ୍କର, ସବୁ ଭୟଙ୍କର। ହେଲେ ଦେଖି ପାରତିରେ ଇସା ତାର ହାତରେ ଗୋଟେ କୋଇଲା ଅଛି, ହେଲେ ସେ ଦେଖି ନ ରହିଲା, ହେଲେ ମୁଇଁ ମିଶା କେବେ ଫାର୍ଷ୍ଟ ଟାଇମ୍ ଦେଖି ନ ରହିଲି, ଏଟା ଆଜି ଆକା ଦେଖିଲିନି। ହେଲେ ଟ୍ରେନ୍ ତାନେ ମୁଇଁ ମିଶା କେବେ ବସି ନାଇଁ ତା ବୋଲା ପରା। ହେଲେ ଭାଇନା ମିଶା କହିଲା, ଗୁଣ୍ଡା ଫାରଲା ନିଚେ, ସେ ମିଶା କହିଲା, କୋଇଲା ଦେଖି ନ ରହିଲି କି ଟ୍ରେନ୍ ଦେଖି ନ ରହିଲି କି ମୁଇଁ ଟ୍ରେନ୍ ତାନେ ବସି ନାଇଁ। ତମେ ମିଶା ଟିକେ ଭଲସେ ଦେଖି ରୁହା। ଯଦି ତମେ ଦେଖବା ପାଇଁ ଚାହିଁଲାସ ନି ବୋଲେ ଆମର ଚ୍ୟାନେଲକେ ଲାଇକ୍, ସେୟାର, କମେଣ୍ଟ କରି ସବସ୍କ୍ରାଇବ୍ କରି ଗୋଟେ ଲାଖା ତମେ ଇଏ କରା। ଆମେ ତମକେ ଆଇବା ବର୍ଷ ନିଶ୍ଚିତ ତମକେ ଆମେ ଏଠି ଡାକି ଆନବୁ ନ୍ୟୁୟର୍କରେ, ଗ୍ୟାରେଣ୍ଟି। ଜୟ ଜଗନ୍ନାଥ। ଜୟ ଜଗନ୍ନାଥ।